Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Nīlavaṇṇo pīto odāto pabhāsaro saṃlohito, asitātitaṃ katvā hitāya duṭṭhullītaro. နီလာဝဏ္ဏော မှန်မတုံရောင် မဇ္ဈိနောင် ကဲ့သို့ မောင်တဂုၤဂုၤ မိုးလုံးဆိုး မြညိုသော နီလာရောင်ခြည်လည်း ရှိတော်မူပါပေတကားသော ပီတော စဟဿပုရိသင်္ဂီ သရဏိဂီဝါ မဟာလီကာ ဝေဖွားပွင့်စင် ရွှေတောင်ကြီးလည်း သကဲ့သို့ ဝါဝင်း တင်ပြောင် ယုံမွေး သိုလျားထွန်းသည်နှင့် ရွှေညွန့်ဝေမျှရွှေသော ပီတရောင်ခြည်လည်း ရှိတော်မူပါပေတကားသော ဩရာတော စပုလဲနှင့် စိင်စဲ့အတူ ဗိုလ်ဖြူငွေရွက် ဖြန့်ကျဲစည်းခြင်း ငွေကြေးရောင်သန်း ငွေရည်တွေဆန်း သကဲ့သို့ မြတ်လေးပန်း စပယ်ငုံ ကြာဖြူ ဘဝမုံလော ပုံစံနဲ့ ယူဘဝလူများ ဖြူသော ဩရာတရောင်ခြည်လည်း ရှိတော်မူပါပေတကားသော ပဘၣ်သရုပ် စံနဘစန္ဒ ဝတ္တခဝဲ သံဝါ ထိန်ရှုံ မိုးရွာတို့တွင် ယုံရင် ပြည်သံလျက် ပန်းလျက်တွင် ဥက္ကာခြင်းမြူနံ မိညူခဲ့သော အထူးထူးသော ရတနာတို့မှ နန်းစံတော်မူလျက် ပြိုးပြိုးပြဲပြဲ ရိုးရိုးနဲ့မျှ တခင်တည်းသော ပဘၣ်သရရောင်ခြည်တော်လည်း ရှိတော်မူပါပေတကားသော လောဟိတော စကပ္ပလာနိ ရွှေရည်သွေးစကသင်္ပန်းနဲ့ ခေါင်ယံမိုး ဆွေအကဝေမှာ တိမ်ရောင်တွေတောက် သကဲ့သို့ ကျောက်သံသာသွေး ရွှေတွင်းကြည်လင် နီလွင်သော လောဟိတရောင်ခြည်လည်း ရှိတော်မူပါပေတကားသော မဇ္ဈိတော စ ပြန်လျက် ကုန်လျက် ညိုလျက် တဲကံလျက်သည့် နေသဖြင့်သည် မေနိုင်ကြီးစဝဲ စံချိန်စုပေါင်း ရှုမညောင်းအောင် မောင်သော မဇ္ဈိတရောင်ခြည်လည်း ရှိတော်မူပါပေတကားသော သရိန္ဒရော ကျက်သရေပုံ တနေ့နှုန်းသော သုံးလောကလေတွင် လုံးလျက် တနေ့လျက် စပယ်ဒုမွန်တဝ ဥဆောင် ကျက်သရေဆောင် ဘုရားသခင် ကိုယ်တော်မြတ်ကြီးသည် မေ ဒုက္ခအနဝ သံသရာတွင် ဗမ္မာဂါဂ နစ်မြုပ်ရသော ကျွန်ုပ်တို့အား အနုကံယ ဥယျာဉ်ပွားသွင်းထား၍ သနာကြည်ဖြူ ချီးမြှောက်တော်မူခြင်းကို ကတဝါ ပြုတော်မူ၍ ဣမံ တပည့်တော်များ ဝါစာဆောင်မြို့ သင်တို့ကောင်းမြတ် ၏ ပရိတ်တရား ရွတ်ဖတ်ပူဇော်ရာ ဌာနသို့ အာရုံတု မနည်းမကျန် ဆက်လက်ပြားပြဲ မြတ်စွာဘုရားမြတ် ကြွရှိတော်မူလျက်ပါ ရောင်ခြည်တော် လာတတုံးကဲ့သို့ လုံးမဲ့အေးချမ်းလှပါတဲ့ ရွှေဘုန်းတော်သခင် ရှင်မြတ်ကြီးဘုရား Samantā cakkavāḷesu atrāgacchantu devatā, saddhammaṃ munirājassa suṇantu saggamokkhadaṃ. Dhammassavanakālo ayam bhadantā, dhammassavanakālo ayam bhadantā, dhammassavanakālo ayam bhadantā. သမန္တာ ဤစကြဝဠာ စပြ၍ ဒီသာလျှင် တပြည့်ဆန်း၍ ဆက်ဆံပေးခြင်း ထဲဝန်းကျင်မှာ စက္ကဝါလေတု တတိုင်းချင်းဆံ ဝိုင်းရံပါ၍ ရှင်ကစိတ်စိတ် စကြဝဠာတိုက်တို့၌ ဝသနာ ဘုံကလျာတို့ မိုးပေါင်း၏ ရွှင်ရောင်လျက် ဘုံပိုင်းမှ ၌ ပျော်စွာစုပိုင် နေထိုင်ကြကုန်သော ဒေဝတာ ဂသတ္တ ဘုံမန္တနှင့် ရုပ်ကရဏပြ သက္ကာတိ ဗြဟ္မာတိ အောင်များပြီး သောင်းသောင်း နတ်ဗြဟ္မာပေါင်းတို့သည် မုနိရာဇသ သုံးလောကမှာ ကဲ့ရဲ့မင်း ဆယ်ရတော်မူသော မြတ်စွာဘုရား၏ သက္ကမောက္ခဒံ နတ်ရွာနိဗ္ဗာန် မြတ်သူကံကို ဧကံမဏေ ပေးတော်မူပါပေတတ်သော သဒ္ဓမ္မရှင်တို့တို့ ဓမ္မစက်ကို ချီးမွမ်းသောတရားတော်တို့ကို သောတုံ သဒ္ဓမ္မသာဝက သီတုလဘကို ကြုံရကိုက်တွင် နှစ်ချိတ်ခြင်းစွာ နာကြားအပ်သော ငါတရားရှင်တော် မြတ်ဗျာ ဟောကြားတော်မူ သုတ္တန်တရား ဒေသနာတော်မြတ်တို့ကို ညီညာဖျောင်းဖျန်း ရွတ်ဆိုကြရန် ဤသံသမု စည်းဝေးပြုရာ ကျွန်ုပ်တို့ ရွတ်ဖတ်ပူဇော်ရာ အရပ်ဌာနသို့ အာရုံတု āgacchantu ဆယ်ခါ ဆယ်ခါ ဖဲမကြာဘဲ တရား စုဆုံကြွတော်မူကြပါကုန်လော။ Suṇātu piṇḍaparaṇā ရွှင်၏ပြန်လျက် ကြည်သာညွတ်နိုး ထုယုံကြည်စွာ မှတ်သားကြပါကုန်လော။ Paṭhaṇā စကြဝဠာအပေါင်း တစ်သန်းမှ ပျော်နေညောင်း နတ်ဗြဟ္မာမြတ်တို့ အယံကာလ ကျိုးဖြူစင်သူတော်စင်တို့ ရွှင်ကြည်စုဝေးသာနိုင်ကြွ၍ ညီညီညာရွတ်ဆိုကြသည့် အခါသည်ကား Dhammassavanā kālo မုနိပုပ္ပေဂဝါ မြတ်စေတနာ၏ ဓမ္မသင်္ကနီတရားစီကို ရွှင်ကြည်သာ အိန္ဒာတောင် စိတ်ရွယ်ပီတိသိမ့်ဖြာ နာကြားကြရန် မင်္ဂလာအခါတော်ပါပေတည်း။ အရပ်စင်မျက်နှာမှာ လာရတတ်သော ဘေးရန်များ ကင်းစင်လွတ်ပါစေဖို့ အလို့ငှာ အရပ်စင်မျက်နှာ စည်းခြားကာလတော်မြတ်ကြီး Sabbe buddhā iddhibbatā paccekānañca yā iddhi arahantānañca tejena rakkhaṃ bandhāmi sabbaso. Sabbe buddhā khemabbatā paccekānañca yo khemo arahantānañca tejena rakkhaṃ bandhāmi sabbaso. Sabbe buddhā jinabbatā paccekānañca yo jino arahantānañca tejena rakkhaṃ bandhāmi sabbaso. Sabbe buddhā lābhabbatā paccekānañca yo lābho arahantānañca tejena rakkhaṃ bandhāmi sabbaso. Sabbe buddhā tejabbatā paccekānañca yo tejo arahantānañca tejena rakkhaṃ bandhāmi sabbaso. Sabbe buddhā balabbatā paccekānañca yaṃ balaṃ arahantānañca tejena rakkhaṃ bandhāmi sabbaso. Sabbe buddhā rasabbatā paccekānañca yo raso arahantānañca tejena rakkhaṃ bandhāmi sabbaso. Sabbe buddhā siribbatā paccekānañca yaṃ siri arahantānañca tejena rakkhaṃ bandhāmi sabbaso. Sabbe buddhā iddhibbatā paccekānañca yā iddhi arahantānañca tejena rakkhaṃ bandhāmi sabbaso. Sabbe buddhā jhānabbatā paccekānañca yo jhāno arahantānañca tejena rakkhaṃ bandhāmi sabbaso. Sabbe buddhā aniccabbatā paccekānañca yaṃ aniccaṃ arahantānañca tejena rakkhaṃ bandhāmi sabbaso. Iddhibbatā iddhibbattānaṃ ထွေထွေ မျိုးမျိုး ပစ္စည်းသော တန်ခိုးတော် ရောက်တော်မူပြီး ရောက်ကုန်သော sabbesaṃ ခပ်သိမ်းသော လုံးစုံကုန်သော buddhā ဗုဒ္ဓဆရာ မြတ်စွာဘုရားရှင် ကိုယ်တော်မြတ်ကြီးတို့သည်၎င်း၊ paccekānañca ပစ္စေကဗုဒ္ဓရှင်မြတ်တို့သည်၎င်း၊ yā iddhi အကျင့်တန်ခိုးတော်တို့သည် အတ္တိ ရှိကြပါပေ၏။ Tā yā iddhi ရာဇာထိုတန်ခိုးတော်အပြင်၎င်း၊ arahantānaṃ ရဟန္တာသခင်ရှင်မြတ်တို့၏ tejena ထက်မြက်တေဇော အနုတော်အကြောင်းအပြင်၎င်း၊ sabbaso ခပ်သိမ်းသော ရှစ်ရာဖြင့် rakkhaṃ စောင့်ရှောက်ကို ahaṃ ငါတို့သည် bandhāmi တံတိုင်းဖွင့်၍ ထားပါပေ၏။ Khemabbatā khemabbattānaṃ ဘေးရန်မသာ အေးချမ်းခြင်းသို့ ရောက်တော်မူပြီးကြကုန်သော jinabbatā jinabbatā ရန်ဘုံခွင့်၍ အလင်းသို့ ရောက်တော်မူပြီးကြကုန်သော lābhabbatā လာဘ်လာဘ် ပိုများခြင်းသို့ ရောက်တော်မူပြီးကြကုန်သော tejabbatā ထက်မြက်တေဇော အနုမောတော် ရောက်တော်မူပြီးကြကုန်သော balabbatā ဉာဏ်တော် ဆယ်ပါးနှင့် ထင်ရှားကုန်သော ပြည့်စုံတော်မူခြင်းသို့ ရောက်တော်မူပြီးကြကုန်သော yasabbatā သုံးဆယ့်တစ်ဘုံလုံးစုံမှ ဆပ်အောင်ပွဲ ကြိုဆိုခြင်းသို့ ရောက်တော်မူပြီးကြကုန်သော siribbatā လက္ခဏာကြီးငယ် ရောင်ရည်တော် ခြောက်သွေ့တည်းဟူသော အသရေတော်နှင့် ပြည့်စုံတော်မူခြင်းသို့ ရောက်တော်မူပြီးကြကုန်သော jhānabbatā ဈာန်သမ္မာသို့ ရောက်တော်မူပြီးကြကုန်သော niccabatā အမြဲတည်ရှိ သန္တိလက္ခဏာ ပီခေမသို့ ရောက်တော်မူပြီးကြကုန်သော sabbe ခပ်သိမ်းသော ယံ အနိစ္စ အမြဲတည်ရှိသနည်း လက္ခဏာ ပျဉ်းကဲပါသည် အတ္ထိ ရှိပါပေ၏။ တေန အနိစ္ဆေန သာ ထိုအမြဲတည်ရှိသနည်း လက္ခဏာ ပျဉ်းကဲပါသော ရောက်တော်မူမည်အကြောင်းသည်ဖြစ်သော ရဟန္တာ ရဟန္တာ သခင်ရှင်တို့မြတ်တို့သည်၎င်း၊ ဒေသနာစွာ ထက်မြက်တည်သော အနုမောဒအားဖြင့်၎င်း၊ သဗ္ဗသော ခပ်သိမ်းသော အခြင်းအရာဖြင့် အဟံ ကျွန်ုပ်ကို ဘန္ဓာမိ တံတိုင်းဖွဲ့၍ ထားအပ်ပါပေ၏။ အရှင်မြတ်ဘုရား။ Sammānā cakkavāḷesu atrāgacchantu devatā, saddhammaṃ munirājassa suṇantu saggamokkhadaṃ. Dhammassavanakālo ayam bhadantā. Dhammassavanakālo ayam bhadantā. Dhammassavanakālo ayam bhadantā. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Ye caññe sañjatā nissaraṇasaraṇā, idha lokaṃ devabhummā bhummā ca devaguṇagaṇagahaṇabyāvaṭā sabbakālaṃ. Ete āraṇādu devāvarakanakamaye merurāje vasanto santo santo ca hetuṃ munivaravacanaṃ sotumaggasammagā. Sabbesu cakkavāḷesu yakkhā devā ca brahmano, yaṃ mahīkaraṃ puññaṃ sabbasampattisādhakaṃ, sabbe tānumoditvā samaggā sāsane ratā. Pamāṇarahitā hontu ārakkhantu visesato. Sāsanañca lokassā vuḍḍhī bhavantu sabbadā, sāsanampi ca lokassa devā rakkhantu sabbadā. Saddhiṃ hontu sukhī sabbe parivāre ñātino, anīghā sumanā hontu saha sabbehi ñātibhi. Rājato vā corato vā manussato vā amanussato vā, aggito vā udakato vā pisācato vā khāṇukato vā, kaṇṭakato vā nakkhattato vā janapadarogato vā asaddhammato vā asandiṭṭhito vā asappurisato vā, saṇḍa-ahi-assa-miga-goṇa-kukkura-vaccika-maṇisappadīpi issa-tarissa-sūkara-mahiṃsa-yakkha-rakkhasādīhi, nānābhayato vā nānārogato vā nānāupaddavato vā rakkhaṃ gaṇhantu. မင်္ဂလာသုတ် ပရိတ်တရားတော်မြတ်ကြီး။ Yaṃ maṅgalaṃ dvādasahi jinesu sasevakaṃ, sotthānaṃ adhigacchanti aṭṭhatiṃsañca maṅgalaṃ. Desitaṃ devadevena sabbapāpavināsanaṃ sabbalokahitatthayaṃ maṅgalantaṃ bhaṇāma he. Evaṃ me sutaṃ. Ekaṃ samayaṃ bhagavā sāvatthiyaṃ viharati jetavane anāthapiṇḍikassa ārāme. Atha kho aññatarā devatā bhikkhānārattiyā bhikkhānāvana kevalakapaccekalāvana obhāsetvā yena bhagavā tenupasaṅkami, upasaṅkamitvā bhagavantaṃ abhivādetvā ekamantaṃ aṭṭhaṃsu. Ekamantaṃ ṭhitā kho sā devatā bhagavantaṃ gārayhā, icchāpāti bahū devā manussā ca maṅgalāni acintayuṃ. Ākaṅkhamānā sotthinā maṅgalamuttamaṃ, asevanā ca bālānaṃ paṇḍitānañca sevanā, pūjā ca pūjanīyānaṃ etaṃ maṅgalamuttamaṃ. Paṭirūpadesavāso ca pubbe ca katapuññatā, attasammāpaṇidhi ca etaṃ maṅgalamuttamaṃ. Bāhusaccañca sippañca vinayo ca susikkhito, subhāsitā ca yā vācā etaṃ maṅgalamuttamaṃ. Mātāpituupaṭṭhānaṃ puttassa dhasago, anākulassa kammantā etaṃ maṅgalamuttamaṃ. Dānañca dhammacariyā ca ñātakānañca saṅgahano, ujjānaṃ kammānaṃ etaṃ maṅgalamuttamaṃ. Āratī viratī pāpā majjapānā ca sāramo, appamādo ca dhammesu etaṃ maṅgalamuttamaṃ. Gāravo ca nivāto ca santuṭṭhī ca kataññutā, kālena dhammassavanaṃ etaṃ maṅgalamuttamaṃ. Khantī ca sovacassatā samaṇānañca dassanaṃ, kālena dhammassākacchā etaṃ maṅgalamuttamaṃ. Tapo